ພີ່ນ້ອງເອີຍ ຍັງຢູ່ທີ່ບ້ານໜອງບອງຄືເກົ່າ ພີ່ນ້ອງເນາະ. ມາເດີ ມາເດີ ກິນເຂົ້າເດີ. ໄດ້ຫຍັງກິນມື້ນີ້? ເກົ່າ ພີ່ນ້ອງ ຕຳແຕງ. ນ້ອງບອງໃຫ້ບ່າວຕູນຕຳ ແຕ່ບ່າວຕູນບໍ່ທັນ ນ້ອງເພິ່ນຕຳເອງ. ແຊບບໍ່ຕຳມື້ວານນີ້? ແຊບ. ເອົາ ທັກທາຍສະບາຍດີ ແລ້ວກະສະຫວັດດີພໍ່ແມ່ພີ່ນ້ອງເດີ ໝົດສູ່ຄູ່ສູ່ຄົນ. ທັກທາຍນະ ທັກທາຍຍາມຄ່ຳ. ໂດຍ ກາບທັກທາຍສະຫວັດດີ ແລ້ວກະສະບາຍດີເດີ ພໍ່ແມ່ພີ່ນ້ອງ ແລ້ວກະຜູ້ໃຫຍ່ໃຈບຸນທຸກທ່ານ. ແມ່ນຫຍັງນີ້? ບໍ່ຮູ້. ໄກ່ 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 ໃສ່ວ່າກິນໄກ່ບໍ່ໄດ້. ອ້າຍອີ່ມແລ້ວເດ້ ມານັ່ງເປັນໝູ່ຊື່. ພີ່ນ້ອງເອີຍ ມາກິນເຂົ້າກັນຊິ. ເອົາເລີຍ ມາ. ກິນແລ້ວ ກິນແລ້ວລະ ຍ່າງແລ້ວທາງນີ້ກໍໄດ້. ແນວໃດ? ມາເດີ ກິນເຂົ້າເດີ ພີ່ນ້ອງເອີຍ. ໜາວ ໜາວບໍ່? ບໍ່. ມາກິນເຂົ້າກິນນ້ຳຄືເກົ່າ. ເອົ້າ ປຽກໃສ່ສາກ. ອ້າວ ໂທລະສັບປຽກ. ບໍ່ໜາວບໍ່ອາບນ້ຳ? ບໍ່ໜາວບໍ່ອາບນ້ຳ? ຕ້ອງອາບນະ. ບໍ່ໄດ້ອາບບໍ່? ຟ້າເຫຼື້ອມ. ຫຼົງ ຄິດວ່າໄລຟ໌ສົດ ເບິ່ງນັ້ນນີ້ ຄິດວ່າໄລຟ໌ສົດ ຫຼົງ. ກິນແດ່ ເມື່ອຍບໍ່ເຮັດວຽກມື້ນີ້? ເມື່ອຍ. ເມື່ອຍ ມື້ໃດຊິບໍ່ເມື່ອຍ? ເມື່ອຍຕະຫຼອດເນາະ. ຄັນບໍ່ຕຽງພັດມາຮອດມື້ນີ້ ມື້ອື່ນໄປນຳເພິ່ນ ແລ້ວແຕ່ເພິ່ນພາໄປ ໄປທາງໃດ ບາງເທື່ອບໍ່ໄດ້ມາທາງນີ້. ເມື່ອວານນີ້ນະ ນ້ອງນະບໍ່ເຄີຍເຫັນນະແບບນີ້ເນາະ ຈັບໆ ແລ້ວກໍສັບໆໆ. ໂດຍ. ນ້ອງບອງມາທວງວ່າ ເອົ້າ ກໍເຮັດຕຳສົ້ມແບບນີ້ ນີ້ ພີ່ນ້ອງເອີຍ. ນີ້ບໍ່ເຄີຍເຫັນແລ້ວ. ບໍ່ເຄີຍກິນ ກິນແຕ່ວ່າຕຳໝາກຫຸ່ງ. ບໍ່ໄດ້ຍາກ ເຮັດອັນນີ້ ຜັກທຽມ ປາແດກ ເກືອ ຄັນມີໝາກຖົ່ວ ໃສ່ໝາກຖົ່ວມັນແຊບ. ຕຳເຂົ້າປຸ້ນກໍແບບນີ້ ແຕ່ເອົາເຂົ້າປຸ້ນມາໃສ່ ປັບໆໆ ກໍໄດ້ກິນແລ້ວເດ້ ຕຳເຂົ້າປຸ້ນ ບໍ່ຫາໄປຮ້ານດອກ. ເດີ ນັບ ໜາວ. 13 14 ອົງສາ ທ່າແຕງ ເຊກອງ. ຄັນຢູ່ແຕ່ເມືອງເຊກອງນີ້ບໍ່ໄດ້ໜາວສ່ຳນີ້ເດ້. ທ່າແຕງນີ້ໜາວ. ກິນແຕ່ສອງຄົນ ຮູ້ສຶກວ່າບໍ່ຄຶກຄື້ນ ພີ່ນ້ອງເອີຍ. ເມື່ອວານນີ້ ໂອ້ ມີເບົາໂກ ກັບນ້ອງອຳພອນ. ໂອເຄ ເອົາ ກິນຖ້າເດີ ຊິໄປເອົາຂອງກ່ອນ. ຊິໄປເອົາຂອງ ພີ່ນ້ອງເອີຍ ເຄື່ອງທີ່ຜູ້ໃຫຍ່ເພິ່ນຝາກມາແຕ່ຝັ່ງໄທ ຝາກມາໃຫ້ນ້ອງບອງນຳກັນນັ້ນແຫຼະ ເພິ່ນໃຫ້ແບ່ງກັນ ເພິ່ນໃຫ້ແບ່ງກັນ. ແຕ່ວ່າ ຫຼືວ່າບ່າວຕູນເຂົ້າໃຈຜິດ ບ່າວຕູນອ່ານກັບໄປກັບມາແລ້ວຢູ່ຫັ້ນ. ເພິ່ນວ່າໃຫ້ເອົານ້ອງອຳພອນໄປນຳ ເພິ່ນວ່າ ແຕ່ວ່ານ້ອງອຳພອນເພິ່ນຄາວຽກ ພີ່ນ້ອງເອີຍ ກະນ້ອງເພິ່ນບໍ່ສາມາດມາເຂົ້າກ້ອງນຳໄດ້ເນາະ ເພິ່ນຄາວຽກ. ແຕ່ບໍ່ຮູ້ຈັກອັນເພິ່ນໃຫ້ນ້ອງບອງ ນ້ອງອຳພອນບໍ່ ແບ່ງກັນ ແລ້ວບ່າວຕູນກັບນ້ອງບອງ ດຽວຈັກໜ່ອຍຊິອ່ານໃຫ້ຟັງ ພີ່ນ້ອງເອີຍ. ຖາມໃຫ້ຊັດເຈນກ່ອນ. ຄັນບໍ່ກໍຊິລອງໂທຖາມດຽວນີ້ເລີຍພີ່ນ້ອງ ດຽວຊິລອງໂທຖາມເພິ່ນກ່ອນເນາະ. ໂອເຄ ພີ່ນ້ອງເອີຍ ດຽວຂໍອະນຸຍາດຢຸດກ່ອນ ຊິລົມນຳເພິ່ນກ່ອນ. ເອີຍ ບໍ່ຢຸດກໍໄດ້ ຍັງບໍ່ທັນໄດ້ຢຸດຫັ້ນ. ວ່າບໍ່ຢຸດກໍໄດ້. ໂອ້ ເພິ່ນເຊັດມາຫຼາຍຢູ່ພີ່ນ້ອງເອີຍ. ໂອ້ ອ້າຍອັນເຊັດມາ ດູຄລິບເບົາໂກ ຄືບໍ່ຄຸຍກັບນ້ອງອຳພອນແດ່ ເພິ່ນວ່າ. ອັນນີ້ບໍ່ຮູ້ຄືກັນພີ່ນ້ອງເອີຍ. ນີ້ເພິ່ນເຊັດມາຫຼາຍພີ່ນ້ອງ. ນີ້ເພິ່ນອ່ອນຢູ່. ຊິລອງໂທຖາມພີ່ນ້ອງເອີຍ ຈັກໜ່ອຍໃຫ້ຜິດ ຈັກໜ່ອຍຢ້ານວ່າເພິ່ນໃຫ້ນ້ອງອຳພອນກັບນ້ອງຫວັງ ພໍດີບ່າວຕູນເອົາໄປແບ່ງກັບບ່າວຕູນ. ໂທຫາເພິ່ນກ່ອນ. ເພິ່ນໃຫ້ອອກນາມຢູ່ພີ່ນ້ອງເອີຍ. ຕິດຢູ່. ບໍ່ຮູ້ວ່າເພິ່ນຕິດງານບໍ່ ຫຼືວ່າໜ້າຈະເລີກງານລະສ່ຳນີ້ ຄັນເພິ່ນບໍ່ເຮັດງານຕອນແລງ. ຕິດແລ້ວ. ຮັລໂຫຼຄັບ ສະຫວັດດີຄັບ. ນະ ສະຫວັດດີ ສະຫວັດດີ ສະຫວັດດີ. ກຳລັງແປງຟັນ. ຄັບ ຄັບ. ກຳລັງແປງຟັນ. ອະໄລຄັບ? ກຳລັງແປງຟັນ. ອໍ ສະດວກຄຸຍບໍ່ຄັບ? ສະດວກ ສະດວກ. ຄັບ. ຄັບ ຄັບ ລູກຖ່າຍຄລິບຢູ່ເດີຄັບ. ຄັບ ຄັບ ຄັບ. ໂອເຄ ໂອເຄ. ຄັບ ສະຫວັດດີຄັບເດີພໍ່ເດີ. ເພິ່ນຊື່ພໍ່ປຸຍເດີ. ໂດຍ ເພິ່ນຊື່ພໍ່ປຸຍ ເພິ່ນຢູ່ຈັງຫວັດບຸລີລັມ. ເອົາ ທັກທາຍສະບາຍດີກ້ອງເນາະ ສະບາຍດີນີ້. ສະບາຍດີເດີພໍ່. ສະຫວັດດີ ສະບາຍດີ. ເບິ່ງ ພໍ່ເພິ່ງພາແມ່ກັບມາຈາກຫາໝໍ. ອໍ ໂອ້ ດີໃຈມາກ. ເຄີຍໂທຫາກັນຢູ່. ເຄີຍບໍ່? ແນະນຳແບບ ຄັບ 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 ພໍ່ຄັບ. ລູກຈະຖາມວ່າ ຂອງທີ່ພໍ່ຝາກມາ ຄືຕອນນີ້ລູກຈະມາມອບໃຫ້ນ້ອງບອງແລ້ວ. ລູກຢາກຮູ້ວ່າ ລູກຢາກຮູ້ ໂດຍ ຂອບຄຸນມາກ. ຄັບ ຄັບ ລູກຢາກຮູ້ວ່າ ຈະໃຫ້ໃຄບ້າງຄັບ? ຄືຈະໃຫ້ເຊີໄພນ້ອງພອນນະ. ເຊີໄພນ້ອງພອນບໍ່ຄັບ? ເອີ ເຄື່ອງທຸກຢ່າງຄືໃຫ້ນ້ອງບອງແບ່ງໃຫ້ນ້ອງພອນ ຍົກເວັ້ນຢາ. ມັນຈະມີຢູ່ ພໍນ້ອງຕູນ ນ້ອງຕູນຄືແກະລອງເອງ. ຄັບ ເຊີໄພນ້ອງພອນ. ຄັບ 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 ແຕ່ວ່ານ້ອງພອນໄມ່ສະດວກເຂົ້າກ້ອງຄັບ ມື້ນີ້ຄັບ. ວັນໜ້າ ວັນໜ້າກໍໄດ້. ຄັບ ຄັບ ຄັບ. ວັນໜ້າກໍໄດ້ ໃຫ້ວ່າ ຄືໃຫ້ມາຍິນດີກັບນ້ອງບອງເຂົາ. ນ້ອງຕູນບອກວ່າ ດຽວນັດນ້ອງພອນມາ ໃຫ້ມາຍິນດີກັບນ້ອງບອງດ້ວຍວ່າ ໄດ້ເຄື່ອງແລ້ວເຂົາຈະຄິດຍັງໄງ ແລ້ວເຊີໄພ. ອໍ ອໍ ຄັບ ຄັບ. ນ້ອງຕູນຈັດການເອງເລີຍທີນີ້. ໂອເຄຄັບ. ເອີ ນັດມາແລ້ວນ້ອງຕູນຈັດການເອງເລີຍ. ໂອເຄຄັບ. ມັນຈະມີຈົດໝາຍຢູ່ໃນນັ້ນແຫຼະ. ຄັບ ຄັບ. ທີ່ພໍ່ຂຽນໄວ້. ໂອເຄຄັບ. ຄວາມໝາຍຂອງພໍ່ຄື ອັນ ເຄື່ອງນີ້ແບບວ່າເຮົາເຮັດແນວໃດກໍໄດ້ໃຫ້ຄືຂອງນ້ອງບອງ ແຕ່ວ່າໃຫ້ນ້ອງອຳພອນເພິ່ນມານຳ ບັດແລ້ວເຮົາກໍໃຫ້ນ້ອງພອນນຳ ແບ່ງໃຫ້ນ້ອງພອນ. ໃຊ່. ໂອເຄຄັບ ໂອເຄຄັບ. ຄັນຊັ້ນກໍເອົາໄວ້ພรุ่ງນີ້ຄັບ ດຽວມື້ນີ້ບໍ່ໄດ້ມອບຄັບ ດຽວພรุ่ງນີ້ຄັບ. ຄັບ ຄັບ ຄັບ. ໂອເຄ. ພໍ່ເພິ່ນກຳລັງເດ້ ຖ່າຍຄລິບຢູ່ເດີຄັບພໍ່ ນີ້ ຄັບ ຄັບ. ນ້ອງຕູນຈະສ້າງບ້ານຊົງອະໄລ? ໂມເດີນໃຊ່ໄໝ? ລູກນີ້ ລູກຢາກສ້າງແຕ່ແບບຊົງໂມເດີນ ແຕ່ວ່າຍັງບໍ່ທັນໄດ້ຖາມນ້ອງບອງວ່ານ້ອງເພິ່ນມັກຊົງອະໄລ. ດຽວພໍ່ຈະສົ່ງຮູບໄປໃຫ້ ຖ້າວ່າພື້ນທີ່ສາຍໄຟຄືມັນຕ່ຳຈາກສາຍໄຟ ເສົາຕົວບ້ານມັນຕ້ອງ 3 ເມັດເຄິ່ງ. ຄັບ ຄັບ. ມັນຕ້ອງ 3 ເມັດ. ຄັບ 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 ຄັບ. ດຽວພໍ່ຈະສົ່ງຮູບໄປໃຫ້ທາງນ້ອງບອງຄະນະ. ຄັບ ຄັບ ໂອເຄຄັບ ໄດ້ຄັບ. ສົ່ງຮູບ. ຄັບ ຄັບ. ພໍ່ກໍທຳກໍ່ສ້າງເໝືອນກັນແຫຼະ ອາຊີບຊາວນາກະເສດຕະກອນເໝືອນພວກເທີນັ້ນແຫຼະ. ຄັບ ຄັບ ຄັບ. ນີ້ເພິ່ງກັບມາແລ້ວເພິ່ງເກັບຂ້າວເຂົ້າ ຊ່ວງຝົນຕົກອະ ເກັບຂ້າວເຂົ້າ. ຄັບ. ແລ້ວກໍມານັ່ງພັກຄູ່ ເທີກໍໂທມານີ້. ຄັບ ຄັບ ຄັບ. ກິນເຂົ້າກິນນ້ຳແລ້ວບໍ່ຄັບພໍ່? ພໍ່ກິນເຂົ້າສອງເວລາ. ອໍ ຄັບ ຄັບ. ກິນບ່າຍ 2. ຄັບ. ຄາບສຸດທ້າຍກິນບ່າຍ 2. ຄັບ ຄັບ. ຢຸດເລີຍ. ຕອນນີ້ກຳລັງກິນເຂົ້າຢູ່ຄັບ. ມາເດີ ກິນເຂົ້ານຳກັນເດີພໍ່. ຄັບ ຄັບ. ເຊີນຕາມສະບາຍເລີຍ ເຊີນອະຮ່ອຍ ເຊີນແຊບ ເຊີນແຊບ. ຄັບ ຄັບ ຄັບ. ໂອເຄຄັບພໍ່ຄັບ ຈະລົບກວນແຄ່ນີ້ລະຄັບ. ໂອເຄ ໂອເຄ. ຄັບ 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 ຄັບ. ຂອບຄຸນຄັບ ສະຫວັດດີຄັບ. ເອົາໄວ້ໂອກາດໜ້າຄ່ອຍຄຸຍກັນໃໝ່. ຄັບ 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 ຄັບ. ສະຫວັດດີຄັບ ສະຫວັດດີຄັບ ຄັບ. ສະຫວັດດີ. ຄັບ ຄັບ. ພີ່ນ້ອງເອີຍ ແຕ່ວ່າບ່າວຕູນເຂົ້າໃຈຖືກແລ້ວພີ່ນ້ອງເອີຍ ຖືກແລ້ວຕາມທີ່ເພິ່ນເວົ້າ. ທີ່ຈິງເພິ່ນຂຽນຢູ່ນີ້ກໍມັນຍາວພີ່ນ້ອງເອີຍ ມັນຍາວ ແລ້ວກໍຊິວ່າລາຍການກໍບໍ່ແມ່ນລາຍການ ແຕ່ຂຽນຍາວໆໆ ເພິ່ນຂຽນ ແຕ່ຍອມຮັບວ່າບໍ່ໄດ້ໂທຄຸຍ. ແຕ່ແທ້ຈິງນີ້ເພິ່ນວ່າເພິ່ນໃຫ້ສະໃພ້ພີ່ນ້ອງເອີຍ. ໂອ້ຍ ຄວາມໝາຍຂອງເພິ່ນຄືໃຫ້ບ່າວຕູນພານ້ອງອຳພອນມາຫານ້ອງບອງ ເຮັດຄ້າຍໆຄືນ້ອງອຳພອນນີ້ມາສະແດງຄວາມຍິນດີ ເພິ່ນວ່າ. ສາທຸ ຄລິບນີ້ບໍ່ໃຫ້ນ້ອງອຳພອນເຫັນ ຄັນນ້ອງອຳພອນເຫັນນີ້ ນ້ອງອຳພອນຈະບໍ່ໄດ້ເຊີໄພຣສ໌ພີ່ນ້ອງເອີຍ. ເອົາ ສາທຸພີ່ນ້ອງເອີຍ ສາທຸ ບໍ່ໃຫ້ນ້ອງອຳພອນເຫັນ ບໍ່ໃຫ້ເພິ່ນເຫັນ. ຄັນບ່າວຕູນລົງມື້ອື່ນ ນ້ອງໜ້າຈະບໍ່ເຫັນດອກ. ດຽວ ເພາະວ່າຄລິບນີ້ຈະລົງຕອນເຊົ້າມື້ອື່ນ ຕອນເຊົ້ານີ້ແຫຼະຊິລົງ. ພໍດີຕອນແລງບ່າວຕູນກໍຊິມາອີກຕອນແລງ. ດຽວເຄື່ອງຈະແມ່ນອີ່ຫຍັງກະລໍຖ້າເບິ່ງຄລິບມື້ອື່ນເລີຍພີ່ນ້ອງເອີຍ. ຄລິບນີ້ຈະບໍ່ໄດ້ໃຫ້ເຫັນ. ຄິດວ່າຊິໄດ້ເຊີໄພຣສ໌ ບໍ່ໄດ້ເຊີໄພຣສ໌ຊ້ຳ. ທີ່ຈິງນີ້ລົມກັນກັບພອນແລ້ວແມ່ນບໍ່? ເລື່ອງນີ້ບໍ່? ໂດຍ. ບໍ່. ເອົ້າ ເພິ່ນວ່າເພິ່ນຄຸຍແລ້ວ ນ້ອງຮູ້ແລ້ວເພິ່ນວ່າ. ຍັງບໍ່? ຄຸຍກັບພໍ່ແບບເປັນເລື່ອງທີ່ແນະນຳການຮັກສາເຈັບປ່ວຍຂອງເອື້ອຍ. ແຕ່ວ່າບໍ່ໄດ້ຄຸຍເລື່ອງນີ້. ເພາະວ່າເພິ່ນແຊັດມາບອກວ່າ ນ້ອງບອງເຂົາຮູ້ແລ້ວລະຄັບວ່າຈະຝາກຄອງ ເພິ່ນວ່າ. ໂອ້ຍ ເພິ່ນວ່າເປັນໄອພີ່ນ້ອງເດີ. ທາງນັ້ນກໍຮັກສາສຸຂະພາບໃຫ້ເດີພີ່ນ້ອງເອີຍ. ທາງນີ້ນີ້ຊິຕາຍແລ້ວ. ເອົາ ກິນເຂົ້າໄປນຳ ຄຸຍໄປນຳພີ່ນ້ອງເອີຍ. ເກືອບລະ ຄັນບໍ່ໄດ້ໂທຖາມນີ້ ຄັນນ້ອງບອງບໍ່ທວງວ່າຖາມເພິ່ນນີ້ແລ້ວ ບ່າວຕູນແກະເລີຍ. ກໍບ່າວຕູນຊິແກະ ບໍ່ແມ່ນແນວອື່ນພີ່ນ້ອງເນາະ. ກໍບ່າວຕູນຊິແກະ ຄືແບບວ່າ ນ້ອງອຳພອນເພິ່ນບໍ່ສະດວກຄຸຍ ບໍ່ສະດວກເຂົ້າກ້ອງພີ່ນ້ອງເອີຍ. ເພາະວ່າກະບໍ່ຮູ້ເປັນຫຍັງ ແຕ່ວ່າເພິ່ນບໍ່ສະດວກ ກໍເລີຍວ່າຄິດວ່າກະຖ້າໃຫ້ນ້ອງບອງ ກໍຊິບອກນ້ອງບອງ ເພິ່ນກໍແບ່ງໃຫ້ນ້ອງພອນ ແຕ່ວ່າກະບາງເທື່ອກໍບໍ່ໄດ້ຖ່າຍຕອນແບ່ງອີ່ຫຍັງ ເພາະວ່ານ້ອງເພິ່ນບໍ່ຄ່ອຍສະດວກເຂົ້າກ້ອງປານໃດຫັ້ນນະພີ່ນ້ອງເອີຍ. ທາງຍອມຮັບວ່າຕົນເອງກະ ຄືມື້ກີ້ກະໄດ້ຖາມຢູ່ວ່າ ມື້ນີ້ສະດວກເຂົ້າກ້ອງບໍ່? ເພິ່ນວ່າເພິ່ນຄາວຽກ. ແມ່ນລະ ເພິ່ນຄາວຽກ ເພາະວ່າເກັບກາເຟ. ເພິ່ນມາຄ່ຳ ເກັບກາເຟ ແລ້ວເພິ່ນບໍ່ສະດວກເຂົ້າກ້ອງແດ່ ກໍບໍ່ວ່າກັນ. ດຽວມື້ອື່ນພີ່ນ້ອງເອີຍ ມື້ອື່ນຈຶ່ງວ່າກັນໃໝ່. ດຽວຊິເຊີໄພຣສ໌ແນວໃດ ດຽວຊິຈັດການເອງ. ຊິລອງບອກນ້ອງເພິ່ນວ່າແນວໃດເນາະພີ່ນ້ອງ. ດຽວຈັກໜ້ອຍກັບໄປນອນ ແລ້ວກໍຊິກັບໄປຄິດຢູ່ເຮືອນວ່າຊິເຊີໄພຣສ໌ແນວໃດ. ບໍ່ໄດ້ເຫັນຊ້ຳເພິ່ນຝາກຫຍັງມາ ແຕ່ບ່າວຕູນເຫັນແລ້ວ. ແນ່ນອນ ເຄື່ອງທີ່ເພິ່ນຝາກມາແຕ່ຕ່າງປະເທດ ແນ່ນອນແຫຼະ ທາງດ່ານເພິ່ນຈະແກະກ່ອງ ແກະບໍ່ໄດ້ຫຼາຍດອກ ແກະສ່ຳນີ້ ແກະສ່ຳເພິ່ນເບິ່ງ ເພິ່ນເຫັນ ເພິ່ນເບິ່ງວ່າແມ່ນຫຍັງຢູ່ໃນຫັ້ນນະ ເພິ່ນແກະ. ບ່າວຕູນຮັບຂອງຈາກຝັ່ງໄທຫຼາຍເທື່ອແລ້ວ ກະເພິ່ນແກະເບິດ ເພິ່ນແກະເບິ່ງ. ໂອ້ຍ ໜາວເດ້ພີ່ນ້ອງເອີຍ ໜາວຈົນໂຕສັ່ນ. ກໍຖືວ່າເປັນຄລິບກິນເຂົ້າພີ່ນ້ອງເອີຍ ຄລິບກິນເຂົ້າກິນນ້ຳຄືເກົ່າພີ່ນ້ອງ ບໍ່ໄດ້ມີຫຍັງຫຼວງຫຼາຍ. ຕອນແລກກະຄລິບກ່ອນບ່າວຕູນວ່າມີເຊີໄພຣສ໌ນ້ອງບອງ ບໍ່ໄດ້ເຊີໄພຣສ໌ພີ່ນ້ອງເອີຍ. ດຽວມື້ອື່ນພີ່ນ້ອງເນາະ ມື້ອື່ນນ້ອງຊິໄປໃສມື້ອື່ນ? ເຈົ້າອ່ອນໄປໃສມື້ອື່ນ? ໄປວຽກ. ວຽກສວນໜຸ່ມບໍ່? ໂດຍ. ເນາະ ຄິດວ່ານ້ອງບໍ່ໄດ້ຄາວຽກ ກໍວ່າຊິຊວນໄປທ່າແຕງ. ໄດ້ ຊວນນ້ອງກໍໄປ. ໄປຕະຫຼາດ ເພາະວ່າຢ້ານວ່າມັນບິດກຳນົດ ກໍຊິວ່າງ່າຍໆຊະພີ່ນ້ອງເອີຍ ກະມີຜູ້ໃຫຍ່ເພິ່ນຝາກເງິນມາພີ່ນ້ອງເອີຍ. ກໍບໍ່ແມ່ນຄວາມລັບຫຍັງດອກ ກໍມີຜູ້ໃຫຍ່ເພິ່ນຝາກເງິນມາ ແລ້ວເພິ່ນໃສ່ອັນຊື່ນ້ອງບອງພີ່ນ້ອງເນາະ. ໃສ່ຊື່ນ້ອງບອງ ແລ້ວກະບ່າວຕູນກໍຖາມນ້ອງບອງຫຼາຍເທື່ອລະ ຖາມຫຼັງໄມວ່າ ນ້ອງວ່າງແລ້ວບໍ່ ໄປຕະຫຼາດໄປເອົາເງິນ ກໍຄືຢູ່ທະນາຄານພີ່ນ້ອງ ໄປເອົາຢູ່ທະນາຄານ ເພິ່ນຝາກທາງຢູເຊີນມີນຽມບໍ່ຈັ່ງຊີ້ ຝາກທາງມະນີແກຣມ ແຕ່ນ້ອງບໍ່ວ່າງຈັກເທື່ອ ກໍເລີຍບໍ່ໄດ້ໄປ ແຕ່ວ່າຢ້ານມັນຫຼາຍມື້ພີ່ນ້ອງ ເພາະວ່າບ່າວຕູນກໍບໍ່ເຄີຍເຈີບັນຫາແບບນີ້ ແຕ່ວ່າເຄີຍໄດ້ຍິນທີມງານເວົ້າວ່າ ຄັນຮອດທິດ ຫຼືວ່າຮອດ 7 ມື້ ເງິນຫັ້ນມັນຈະຕີກັບ ມັນຈະຕີກັບຫາເຈົ້າຂອງຜູ້ທີ່ໂອນເງິນມາ. ກະບ່າວຕູນເວົ້າຈັ່ງຊີ້ ກະບໍ່ແມ່ນວ່າເຮົາເຫັນແກ່ເງິນ ແຕ່ວ່າຄັນເຮົາບໍ່ໄປເອົາແລ້ວມັນຕີກັບ ໂຕນັ້ນແຫຼະມັນຊິເສຍ ເສຍບ່ອນໃດ ຄືເພິ່ນນີ້ຕັ້ງໃຈຝາກມາ ແລ້ວເຮົາຊັກຊ້າເສຍເວລາໄປເອົາຈົນເງິນຕີກັບ ໂຕນີ້ແຫຼະ ເພິ່ນລະຕັ້ງໃຈ ເຮົາລະແບບຊັກຊ້າບໍ່ໄດ້ໄປ ແນວນັ້ນນະ ກໍເລີຍວ່າ ໂດຍ ຖ້ານ້ອງວ່າງ ກໍຢາກໃຫ້ນ້ອງພັກມື້ອື່ນ ກໍໄດ້ໄປນຳກັນ ໂດຍ ໄປເອົາເງິນຢູ່ທະນາຄານ. ພັກບໍ່ມື້ອື່ນ ຫຼືວ່າຊິໄປ? ພັກ. ໂອເຄເນາະພີ່ນ້ອງ ນ້ອງບອງເພິ່ນພັກ ມື້ອື່ນກໍຊິໄດ້ໄປທະນາຄານ ຊິພານ້ອງບອງເພິ່ນໄປເອົາເຄື່ອງ ເອີຍ ໄປເອົາເງິນ. ຈຸດປະສົງຂອງຜູ້ໃຫຍ່ເພິ່ນທີ່ເພິ່ນຝາກນຳນ້ອງບອງເພິ່ນກໍຄື ເພິ່ນວ່າເພື່ອຢາກໃຫ້ນ້ອງບອງເພິ່ນຮູ້ນຳ ວ່າວິທີຝາກ ວິທີເອົາເງິນນຳທະນາຄານແນວໃດ ເພິ່ນຢາກໃຫ້ນ້ອງບອງຮູ້ນຳ. ຜູ້ໃຫຍ່ເພິ່ນໄດ້ແຊັດຫານ້ອງຢູ່ບໍ່? ຜູ້ທີ່ຝາກເງິນມາຫັ້ນ. ຄົນໃດ? ຕາງຮູບພະ ຮູບພະ ພະ ເບິ່ງ ເພິ່ນແຊັດຫາທາງບ່າວນົງ ພີ່ນ້ອງເອີຍ ເພິ່ນແຊັດຫາທາງບ່າວນົງ ພໍດີບ່າວນົງເພິ່ນຂໍຊື່ນຳບ່າວຕູນ ຊື່ນ້ອງບອງ ຊ່ວງຕອນນັ້ນບ່າວຕູນບໍ່ໄດ້ຖ່າຍຄລິບມື້ງານບຸນບ້ານຢູ່ບ່າວຕູນນັ້ນແຫຼະ ເພິ່ນແຊັດຫາທາງນັ້ນ. ນີ້ນີ້ ເພິ່ນເປັນຄົນ ແຊັດຫາຢູ່ ໂດຍ ເພິ່ນເປັນຄົນລາວ. ແມ່ນບໍ່ ຮູບພະບໍ່ນີ້? ບໍ່ແມ່ນຮູບພະ. ຮູບຫຍັງ? ກຸມານ ຮູບກຸມານບໍ່? ຮູບກຸມານ. ທີ່ຈິງທາງພໍ່ນີ້ເພິ່ນ ມັນພໍ່ບໍ່? ຮະ? ລຸງ ລຸງ ເອີ້ນລຸງ ເອີ້ນລຸງ ແຕ່ວ່າຫຼົງຕະຫຼອດ ອັນນັ້ນບ່າວຕູນກໍໄດ້ ເວລາເອີ້ນເດ້ ເພາະວ່າເຮົາມັກນັບຖືວ່າເຮົາເປັນລູກ ແລ້ວເພິ່ນເປັນ ບໍ່ວ່າແຕ່ໃຜ ເພິ່ນເປັນພໍ່ບໍ່ຈັ່ງຊີ້. ແຕ່ກີ້ເພິ່ນກໍໂອນໃຫ້ແລ້ວນີ້ ແຕ່ກີ້ຕອນແລກໆ ເພິ່ນໂອນມາສອງເທື່ອໄດ໋ເພິ່ນ. ເບິ່ງຊິ ເບິ່ງແຕ່ກີ້ນີ້ເພິ່ນໃຫ້ຫຍັງເນາະແຕ່ກີ້. ເພິ່ນບອກໃຫ້ຊື້ເຂົ້າປາອາຫານໃຫ້ນ້ອງບອງແຕ່ກີ້ນີ້ ບໍ່ສົ່ງອອກຊື່ ເພິ່ນວ່າ ເງິນທີ່ເຫຼືອມອບໃຫ້ຫຼານບອງໄວ້ໃຊ້ຈ່າຍ ເພິ່ນວ່າ. ຈື່ບໍ່ແຕ່ກີ້ຕອນອ້າຍເອົາມາໃຫ້ນີ້ນະ? ມັນຫຼາຍຄົນແຫຼະ ກໍເລີຍວ່າບໍ່ຈື່ນີ້ນະ. ເພິ່ນໂອນມາໃຫ້ເງິນກີບກະ 1,400,000 ແຕ່ດົນແລ້ວນີ້ ແຕ່ເດືອນຕຸລາ ແຕ່ກີ້ດົນ. ອັນນີ້ເພິ່ນໂອນມາໃໝ່. ເພິ່ນໂອນທາງບ່າວນົງ. ເພິ່ນໂອນມາທາງແລກນະ ເພິ່ນໂອນມາທາງຊື່ບ່າວຕູນ. ເທື່ອສອງເພິ່ນໃຫ້ທາງບ່າວນົງ. ເອົາ ພີ່ນ້ອງເນາະ ກະຊິເວົ້າຫຼາຍຢາຍຫ່າງ ພີ່ນ້ອງ ກະທາງນ້ອງບອງເພິ່ນກະກິນເຂົ້າກິນນ້ຳຮຽບຮ້ອຍແລ້ວ. ບ່າວຕູນກະວ່າຊິໄດ້ເຊີໄພຣສ໌ນ້ອງເພິ່ນ ແຕ່ວ່າບໍ່ໄດ້ເຊີໄພຣສ໌ເນາະ. ກະຄລິບກ່ອນກະບ່າວຕູນໄດ້ເວົ້າແລ້ວ ເລື່ອງເປັນຫຍັງຕອນນີ້ຍັງບໍ່ທັນໄດ້ຖົມດິນ ພີ່ນ້ອງ ກະເພາະວ່າ ຄລິບກ່ອນນະ ບ່າວຕູນເວົ້າແຕ່ເລື່ອງຍ້ອນແມ່ ແມ່ເພິ່ນ ອີ່ຕົນແມ່ພີ່ນ້ອງ ແມ່ເພິ່ນເສຍດາຍກົກກາເຟ ເພາະວ່າຍັງມີໝາກຢູ່ ແລະ ກາເຟກຳລັງງາມຢູ່ ເພິ່ນເສຍດາຍນະ ເພິ່ນຢາກໃຫ້ ຕອນນັ້ນລະເພິ່ນຢາກໃຫ້ ກໍເລີຍເຫັນໃຈເພິ່ນ ກໍໃຫ້ເພິ່ນໄດ້ເກັບກ່ອນ ໄດ້ເກັບກ່ອນທາງຫຼັງຫັ້ນກ່ອນໜ້ອຍໜຶ່ງ ໂຕ 6 ແມັດຫັ້ນ. ແລ້ວກະທີ່ຫຼັກໆເລີຍແມ່ນບ່າວຕູນຢາກໄດ້ແບບຮອບນີ້ຢາກໄດ້ແຕ່ດິນນະນະ ພໍດີໄດ້ຖາມທາງບ່າວພະວົງ ບ່າວພະວົງເພິ່ນວ່າມີອັນນ່າ ຄ້າຍຄືຄົນຮູ້ຈັກເພິ່ນແຫຼະ ພີ່ນ້ອງເພິ່ນແຫຼະ ຊິເຂົ້າມາຂົນດິນ ທາງເພິ່ນມີດິນສະເພາະເລີຍ ມີແຕ່ດິນເລີຍ. ບ່າວຕູນກໍເລີຍລໍຖ້າທາງນັ້ນກ່ອນ ພີ່ນ້ອງເອີຍ ລໍຖ້າທາງພີ່ນ້ອງຂອງບ່າວພະວົງຫັ້ນ ໃຫ້ເພິ່ນເຂົ້າມາກ່ອນ ແລ້ວຊິໄດ້ລົມນຳເພິ່ນວ່າແນວໃດ ລາຄາສ່ຳກັນບໍ່. ເພາະວ່າບ່າວຕູນກໍຢາກໄດ້ດິນຫັ້ນນະ ຄືມີແຕ່ຫີນຢູ່ຫັ້ນກໍບໍ່ຢາກຄັກປານໃດ ເອົາດິນແດ່ນະ ດິນມາໃສ່ຊີ້ນະ. ໂອເຄ ປະມານນັ້ນພີ່ນ້ອງເອີຍ ມີແຕ່ວ່າພໍ້ກັນໃໝ່ມື້ອື່ນພີ່ນ້ອງເອີຍ ມີແຕ່ວ່າພົບກັນມື້ອື່ນນັ້ນແຫຼະ. ທາງນ້ອງບອງເພິ່ນກໍຢູ່ເຮືອນຢູ່ຊານ ມື້ອື່ນດຽວບ່າວຕູນຊິລົງມາຫາ ແລ້ວກໍຊິພາໄປຕະຫຼາດພີ່ນ້ອງເນາະ ພາໄປເອົາເງິນເອົາຄຳ ວ່າໜ້ອຍຫຼາຍສ່ຳໃດກໍຖ້າເບິ່ງມື້ອື່ນເລີຍພີ່ນ້ອງເອີຍ. ໂອເຄ ສຳລັບຄລິບນີ້ ບ່າວຕູນກັບນ້ອງມົດກໍຕ້ອງຂໍຂອບອົກຂອບໃຈຫຼາຍໆ ທາງຜູ້ໃຫຍ່ໃຈບຸນ ແລະ FC ທຸກທ່ານ ທີ່ຕິດຕາມຮັບຊົມຄລິບຂອງບ່າວຕູນຕັ້ງແຕ່ຕົ້ນຈົນຈົບຄລິບ. ຖ້າຜິດພາດປະການໃດ ວາຈາໃດບໍ່ຖືກບໍ່ຕ້ອງ ການກະທຳໃດແບບບໍ່ຖືກບໍ່ຕ້ອງ ບໍ່ຖືກຫູບໍ່ຖືກຕາ ການເວົ້າການຫຍັງກໍຕ້ອງຂໍໂທດຂໍອະໄພນຳຫຼາຍໆ ນຳພໍ່ແມ່ພີ່ນ້ອງ ທີ່ຜູ້ທີ່ຊັບພອດ ແລ້ວກະເບິ່ງບ່າວຕູນຕັ້ງແຕ່ນັ້ນມາຈົນຮອດປັດຈຸບັນນີ້. ຈັ່ງໃດກໍຂໍໃຫ້ຜູ້ໃຫຍ່ໃຈບຸນ ແລະ FC ທຸກທ່ານ ຈົ່ງຢູ່ເຢັນເປັນສຸກ ສຸກກາຍສຸກໃຈ ສຸຂະພາບແຂງແຮງ ອາຍຸໝັ້ນຂວັນຍືນ. ທ້າຍສຸດນີ້ກໍຂໍໃຫ້ທຸກຄົນຮັກສາສຸຂະພາບແດ່ເດີ ລົມໜາວມາແລ້ວພີ່ນ້ອງເອີຍ ກະນຸ່ງເສື້ອອຸ່ນໆ ນີ້ກໍຍັງໜາວຢູ່ຄືເກົ່າ ພີ່ນ້ອງເອີຍ. ນ້ອງບອງມີຫຍັງຢາກເວົ້າບໍ່? ບໍ່ມີແນວຊິເວົ້າບໍ່? ບໍ່ມີແລ້ວ ຈົບຄລິບເລີຍ. ໂດຍ. ຈະໄດ້ກັບກ່ອນໃດ໋. ໂດຍ. ມື້ອື່ນຈະໄດ້ມາຕອນປະມານ 7-8 ໂມງ ຫຼືວ່າ 9 ໂມງຈະໄດ້ມາ. ຄັນມາແຕ່ເຊົ້າມັນກໍໜາວ. ໂດຍ. ມາ 7-8 ໂມງ ໄປຮອດທ່າແຕງກໍຮອດໃນເມືອງສ່ຳ 10 ໂມງ ເອົາເຄື່ອງເອົາຂອງມາ ເອົາເງິນເອົາຄຳຫັ້ນແຫຼະ ເອົາເງິນເອົາຄຳມາຊິເບິ່ງມັນເທົ່າໃດພີ່ນ້ອງ. ດຽວຕອນໄປກໍຊິໄດ້ອັບເດດພີ່ນ້ອງເອີຍ ຊິໄດ້ອັບເດດ ບັດຕອນມາຮອດເຮືອນແລ້ວຊິໄດ້ອັບເດດ ບາງເທື່ອກໍເບິ່ງຕົວຈິງພີ່ນ້ອງ. ໂອເຄ ພໍ້ກັນໃໝ່ມື້ອື່ນ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີເດີ ສະບາຍດີເດີ ພີ່ນ້ອງເອີຍ. ບ່າວຕູນຊິໄດ້ເດີນທາງກັບກ່ອນ ຫາອາບນ້ຳອາບທ່າ ຫາຫຼັບຫານອນ ບາງເທື່ອກໍບໍ່ໄດ້ອາບເລີຍກໍມີ. ອັນນີ້ຍອມຮັບ ບາງເທື່ອມັນໜາວແຮງ ຕັ້ງຖ້າມີເງິນກໍຢາກຊື້ເຄື່ອງປັບອຸນຫະພູມມາໃສ່ ມັນໜາວແຮງພີ່ນ້ອງເອີຍ. ໄປກ່ອນພີ່ນ້ອງ ເຈີກັນມື້ອື່ນພີ່ນ້ອງເອີຍ.